ܫܠܡܐ ܠܟܠܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܟܪܘܙܘܬܐ ܡܚܝܢܝܬܐ ܡܢ ܝܘܚܢܢ ܡܟܪܙ ܚܝ̈ܐ ܘܦܘܪܩܢܐ ܠܥܠܡܐ. ܒܙܒܢܐ ܗܘ ܚܝܠ ܠܣܥܪܢ ܬܕܡܪ̈ܬܐ ܒܝܕ ܕܘܝܕ ܡܪܢ ܘܐܠܗܢ، ܦܪܘܩܐ ܕܝܠܢ ܝܫܘܥ ܡܫܝܚܐ، ܡܠܬܐ ܕܚܝܠ ܘܕܒܣܪ، ܡܢ ܒܬܘܠܬܐ ܩܕܝܫܬܐ ܡܪܝܡ، ܗܠ ܕܝܢܘܟ ܢܗܘܝ. ܘܒܝܘܡܐ ܕܝܗܘܐ ܕܬܠܬܐ ܐܝܬ ܗܘܐ ܚܠܘܠܐ ܒܩܢܐ ܕܓܠܝܠܐ، ܘܟܐ ܝܗܘܐ ܐܡܐ ܕܝܫܘܥ ܬܡܐ، ܘܩܪܝܗ ܠܝܫܘܥ ܘܬܠܡܝ̈ܕܗ ܠܚܠܘܠܐ. ܚܠܨ ܗܘܐ ܠܗ ܚܡܪܐ، ܘܐܡܝܪ ܗܘܐ ܠܗ ܕܝܫܘܥ ܐܡܗ: ܠܐ ܦܝܫ ܠܝܗܢ ܚܡܪܐ. ܟܡܐ ܐܡܝܪܗ ܝܫܘܥ: ܡܐ ܐܝܬ ܠܝ ܐܢܐ ܘܐܗܬ ܝܐ ܒܟܬܐ؟ ܠܐ ܐܬܐ ܠܗ ܫܥܬܝ بعد. ܐܡܝܪܗ ܐܡܗ ܕܫܡܫܐ: ܥܒܘܕܘ ܡܐ ܕܐܡܪ ܚܕܠܟܘܢ. ܘܐܝܬ ܗܘܐ ܬܡܐ ܐܫܬܐ ܓܢ̈ܐ ܡܟܝܦ̈ܐ، ܟܐ ܝܗܘܐ ܕܪܝ ܕܡܕܟܐ ܝܗܘܕܝ̈ܐ ܟܘܕ ܚܕܐ ܟܪܝܐ ܫܬܪܬܐ ܕܬܪܝ ܙܝܚܝܬ̈ܐ ܘܬܠܬ. ܟܡܐ ܐܡܝܪܗܢ ܝܫܘܥ: ܡܠܘ ܐܢܝ ܓܢ̈ܐ ܡܝܐ، ܟܡܐ ܠܗܢ ܗܠ ܣܦܬܐ. ܘܟܡܐ ܐܡܝܪܗܢ: ܐܫܬܘ ܡܢ ܗܢܕܐ ܘܗܠܘ ܕܪܝܫܐ ܕܐܬܘܬܐ. ܗܝܓܗ ܗܘܠܗܢ، ܘܗܝܓܗ ܕܕܒܩ ܠܗ ܪܝܫܐ ܕܐܬܘܬܐ ܡܢ ܕܐܢܝ ܡܝܐ ܕܦܝܫܢ ܚܡܪܐ، ܘܠܐ ܟܐ ܝܕܥ ܗܘܐ ܡܐܝܟܐ ܝܠܗ، ܐܠܐ ܫܡܫ̈ܐ ܟܐ ܝܗܘܐ ܟܐ ܝܕܥܝ. ܡܣܒܒ ܕܐܢܗܢ ܡܠܝܗܢ ܐܢܝ ܓܢ̈ܐ ܡܝܐ، ܩܪܐ ܠܗ ܪܫܐ ܕܐܬܘܬܐ ܠܚܬܢܐ ܘܩܡ ܐܡܝܪܗ: ܟܠ ܒܪܢܫܐ ܟܐ ܡܬܐ ܚܡܪܐ ܫܦܝܪܬܐ ܩܕܡܝܬܐ، ܘܡܢ ܕܟܐ ܣܟܪܝ ܟܐ ܡܬܐ ܐܝܐ ܐܚܪܬܐ ܕܝܠܗ ܒܘܫ ܩܨܐ ܡܢܗ. ܐܠܐ ܐܝ ܕܫܒܩ ܠܘܟ ܚܡܪܐ ܫܦܝܪܬܐ ܗܠ ܕܐܗܐ، ܐܕܝ ܝܠܗ ܐܝܐ ܩܕܡܝܬܐ ܕܟܡ ܥܒܕ ܠܗ ܝܫܘܥ ܒܩܢܐ ܕܓܠܝܠܐ. ܒܥܝܢ ܫܘܒܚܗ ܘܡܗܝܡܢ ܒܓܘܗ ܬܠܡܝ̈ܕܗ، ܘܫܝܢܐ ܘܫܠܡܐ ܕܟܠܘܟܘܢ. ܐܚܘܢܘ̈ܬܝ ܘܚܬܘ̈ܬܝ ܥܙܝܙ̈ܐ، ܒܐܕܐ ܝܘܡܐ ܕܝܠܗ ܚܕܒܫܒܐ ܩܕܡܝܐ ܡܨܘܡܐ ܪܒܐ، ܐܝܟܐ ܕܛܟܣ ܕܝܕܢ ܒܠܝܬܘܪܓܝܬܢ ܐܚܢܝ ܥܕܬܐ ܕܣܘܪܝܢ، ܗܕܟ ܐܕܐ ܚܕܒܫܒܐ ܩܕܡܝܐ ܫܡܥ ܠܢ ܐܕܝ ܩܪܝܬܐ ܡܐܢܓܝܠ ܕܝܘܚܢܢ، ܕܟܡ ܚܟܝܐ عن ܐܝܐ ܩܕܡܝܬܐ ܕܟܡ ܥܒܕ ܠܗ ܡܪܢ ܝܫܘܥ ܡܫܝܚܐ. ܒܚܝܚ ܚܙܚ ܒܐܕܝ ܐܝܐ ܩܕܡܝܬܐ، ܡܪܢ ܝܫܘܥ ܡܫܝܚܐ، ܐܗܘ ܘܬܠܡܝ̈ܕܗ، ܩܪܝܗܢ ܠܐܟܐ ܚܠܘܠܐ، ܘܐܕܐ ܚܠܘܠܐ ܟܐ ܗܘܐ ܡܬܐ ܕܓܠܝܠܐ، ܝܥܢܝ ܡܬܐ ܕܟܐ ܗܘܐ ܥܝܫܐ ܒܓܘܗ ܡܪܢ ܝܫܘܥ ܡܫܝܚܐ. ܗܕܟ ܟܐ ܗܘܐ ܐܡܗ، ܐܡܢ ܡܪܝܡ، ܟܐ ܗܘܐ ܥܙܝܡܬܐ ܠܐܕܐ ܚܠܘܠܐ، ܦܐ ܘܐܢܝ ܟܝܢܐ ܒܚܠܘܠܐ، ܚܙܚ ܟܐܡܪ، ܐܡܢ ܡܪܝܡ ܓܪܥܫܐ بأنه ܐܝܬ ܚܕ ܡܢܕܝ ܚܨܠ ܠܗ ܒܐܕܐ ܚܠܘܠܐ. ܡܐ ܚܨܠ ܠܗ؟ ܪܥܫ ܠܗ بأنه ܚܡܪܐ ܕܐܝܬ ܗܘܐ ܒܐܕܐ ܚܠܘܠܐ ܚܠܨܐ. ܘܐܡܢ ܡܪܝܡ ܟܝܕܥܐ ܒܕܘܟܬܐ ܕܡܪܢ ܝܫܘܥ ܡܫܝܚܐ، ܘܡܐ ܩܕ ܝܠܗ ܡܪܢ ܝܫܘܥ ܡܫܝܚܐ ܕܘܟܬܗ ܪܒܬܐ ܐܝܟܐ ܕܐܡܢ ܡܪܝܡ. ܟܙܠܐ ܟܐܡܪܐ ܕܡܪܢ ܝܫܘܥ ܡܫܝܚܐ، ܟܐܡܪܐ ܠܗ ܐܝܬ مشكلة، ܟܡ ܒܥܝܢ ܒܐܕܐ ܚܠܘܠܐ ܘܚܡܪܐ ܚܠܨ ܠܗ. لكن ܡܪܢ ܝܫܘܥ ܡܫܝܚܐ ܟܐܡܪ ܕܐܡܢ ܡܪܝܡ، ܡܐ ܐܝܬ ܠܝ ܐܢܐ ܘܐܗܬ ܝܐ ܒܟܬܐ. ܘܐܟܐ لازم ܪܟܙܚ ܒܐܢܓܝܠ ܕܝܘܚܢܢ، ܟܠ ܬܘܢܝܬܐ ܟܐܡܝܪܐ ܒܐܕܐ ܐܢܓܝܠ. لأنه ܐܟܐ ܚܙܚ ܝܘܚܢܢ ܕܐܟܝ ܟܡܕܝܪܢ ܠܐܘܪܝܬܐ، ܕܐܟܝ ܟܡܕܝܪܢ ܠܟܬܒ̈ܐ ܩܕܝܫ̈ܐ ܩܕܡܝ̈ܐ، ܡܐ ܕܟܐܡܪܚ ܠܗ عهد عتيقة. ܗܕܟ ܚܙܚ ܕܐܟܝ ܟܐܡܝܪܐ ܡܐ ܐܝܬ ܠܝ ܘܐܗܬ ܝܐ ܒܟܬܐ. لكن ܡܪܝܡ ܥܕܪܐ ܟܝܕܥܐ ܡܪܢ ܝܫܘܥ ܡܫܝܚܐ ܐܗܘ ܝܠܗ ܥܒܕܐ ܕܬܕܡܘܪܝܬܐ، ܟܝܕܥܐ ܡܐ ܩܕ ܝܠܗ ܕܘܟܬܐ ܕܐܢܫܐ ܐܝܟܐ ܕܡܪܢ ܝܫܘܥ ܡܫܝܚܐ. ܦܟܐܡܪܐ ܕܐܢܝ ܫܡܫ̈ܐ ܕܟܐ ܗܘܝ ܚܕܡܝ ܟܡܫܡܫܝ ܒܐܕܐ ܚܠܘܠܐ، ܥܒܘܕܘ ܡܐ ܕܐܡܪܟܘܢ ܘܚܙܝܬܘ ܐܝܬ ܪܡܙ ܐܚܪܢܐ، ܐܝܬ ܐܢܝ ܐܓܢ̈ܐ، ܠܐ أجاجين ܟܐܡܪܗܢ ܒܠܫܢܐ ܥܪܒܝܐ، ܟܠ ܚܕܐ ܡܢܗܢ ܟܪܝܐ ܫܬܪܬܐ ܕܡܛܪܐ، ܬܪܬܝ ܐܘ ܬܠܬ ܡܐ ܩܕ ܓܙܝܚ ܡܛܪܐ. ܘܒܐܕܐ ܚܠܘܠܐ ܡܪܢ ܝܫܘܥ ܡܫܝܚܐ أول ܬܕܡܘܪܬܐ، ܐܘ ܟܐܡܝܪܐ ܒܐܢܓܝܠ ܕܝܘܚܢܢ آية، ܠܐ ܟܐܡܝܪܐ أعجوبة ܐܘ ܠܐ ܟܐܡܝܪܐ معجزة، دائما ܟܐܡܝܪܐ آية. ܐܝܟܐ ܕܐܢܓܝܠ ܕܝܘܚܢܢ ܟܐܡܪ آية. ܚܙܚ ܟܡܚܘܠܗܢ، ܟܡܫܢܐ ܐܢܝ ܡܝܐ ܠܚܡܪܐ. ܚܙܚ ܒܐܕܐ ܐܢܓܝܠ ܐܝܬ ܚܕ ܡܢܕܝ ܚܬܝܪܐ، وكأنه ܟܠܗ ܐܢܓܝܠ ܕܝܘܚܢܢ ܟܕܪܝ ܠܢ ܒܐܘܪܝܬܐ. ܕܐܟܝ ܟܕܪܝ ܠܢ ܒܐܘܪܝܬܐ؟ ܡܪܝܡ، ܐܗܐ ܝܠܗ وكأنه حواء ܩܕܡܝܬܐ. حواء ܩܕܡܝܬܐ. ܓܒܐ ܕܥܒܕܐ ܚܕ ܡܢܕܝ، ܓܒܐ ܕܡܓܝܪ عالم، ܓܒܐ ܕܥܒܕܐ ܒܪܢܫܐ ܒܚܪܬܐ طريقة. لكن ܐܝܬ فرق بين حواء ܩܕܡܝܬܐ ܘحواء ܕܬܪܝ. حواء ܩܕܡܝܬܐ ܡܢ ܕܡܘܐܠܗ ܒܪܢܫܐ ܒܚܛܝܬܐ، ܒܓܢܒܐ، ܫܩܠ ܠܗ ܡܢܕܝ ܕܠܐ ܝܠܗ ܕܝܕܗ. لكن حواء ܕܬܪܝ، ܕܝܠܗ ܐܡܢ ܡܪܝܡ ܥܕܪܐ، ܟܐ ܝܗܘܐ ܓܒܐ ܡܩܕܡܐ خدمة ܕܒܪܢܫܐ. ܚܙܐ ܠܗ ܐܝܬ مشكلة، ܟܐ ܝܠܗ ܓܒܐ ܕܚܝܠܐ ܠܗ. ܘܟܐ ܝܕܥ ܟܕ ܡܢܝ ܟܐ ܐܙܠܐ. ܙܠܗ ܠܡܢܝ؟ ܙܠܗ ܠܐܕܡ. ܠܐ ܫܩܠ ܠܗ ܕܪܘܚܗ، لكن ܙܠܗ ܠܐܕܡ ܩܕܡܝܐ. ܡܢܝ ܝܠܗ؟ ܡܪܢ ܝܫܘܥ ܡܫܝܚܐ. ܐܗܘ ܝܠܗ ܐܕܡ ܕܬܪܝ. ܐܕܡ ܕܬܪܝ. ܐܕܡ ܩܕܡܝܐ ܫܡܥ ܠܗ ܬܘܢܝܬܐ ܕܚܘܐ ܩܕܡܝܬܐ، ܥܒܕ ܠܗ ܡܐ ܕܒܥܐ ܠܗ ܡܢܗ، لكن ܒܚܛܝܬܐ. ܚܙܚ ܡܪܢ ܝܫܘܥ ܡܫܝܚܐ ܠܐ ܝܗܘܐ ܕܪܘܚܗ، لكن ܕܐ خدمة ܕܒܪܢܫܐ ܝܗܘܐ، ܕܐ خدمة ܕمجتمع ܝܗܘܐ. ܗܕܟ ܚܙܚ، لهذا السبب ܟܐ ܐܡܪ ܕܐ ܐܡܗ ܡܪܝܡ ܡܐ ܐܝܬ ܠܝ ܘܐܗܬ ܝܐ ܒܟܬܐ، وكأنه ܡܫܝܚܐ ܟܐ ܝܠܗ ܒܥܝܐ ܕܐܡܪ ܕܐܕܝ ܒܟܬܐ ܕܝܠܗ ܐܗܝ حواء ܕܬܪܝ، لكن حواء ܕܬܪܝ ܡܢ ܕܟܐ ܛܥܢܐ ܐܢܫܐ ܡܢ ܚܛܝܬܐ، ܕܟܐ ܡܘܥܠܐ ܠܢ ܡܓܘܗ حواء ܩܕܡܝܬܐ. ܗܕܟ ܚܙܚ ܒܐܕܐ إنجيل ܡܐ ܩܕ ܝܠܗ ܚܬܝܪܐ، أنه ܟܐ ܕܪܚ ܠܗ ܐܚܢܝ ܒܛܟܣ ܕܝܕܢ إنجيل ܩܕܡܝܐ، ܕܝܠܗ ܐܗܘ ܬܫܡܫܬܐ، ܬܫܡܫܬܐ ܝܠܗ بمعنى أنه ܡܪܢ ܝܫܘܥ ܡܫܝܚܐ ܘܐܡܢ ܡܪܝܡ ܥܕܪܐ، ܘܐܝܬܢ ܚܕܐ خدمة، ܬܫܡܫܬܐ ܕܐܢܫ̈ܐ، حتى ܬܐܝܦܢ ܕܩܝܡܝ بواجبات ܕܝܬܢ، ܘܡܐ ܕܚܙܚ ܐܟܐ ܐܝܬ ܗܘܐ ܚܠܘܠܐ. ܩܝܕ ܐܝܬܢ ܟܐ ܕܪܝܐ ܐܕܐ إنجيل بداية ܨܘܡܐ، لأنه ܨܘܡܐ ܐܗܘ ܝܠܗ ܬܫܡܫܬܐ. ܩܝܡܚ ܒܓܘܗ ܨܘܡܐ ܕخدمة ܕܒܪܢܫܐ، حتى ܬܐܝܒܢ ܕܚܕܡܚ ܐܢܫ̈ܐ ܕܟܐ ܝܢܐ ܣܢܝܩܐ. ܒܐܕܐ ܚܠܘܠܐ ܐܢܫ̈ܐ ܟܐ ܝܗܘܘ ܣܢܝܩܐ ܠܚܕ ܡܢܕܝ ܫܡܗ ܚܡܪܐ، حتى ܐܢܫ̈ܐ ܬܐܝܦܢ ܦܨܚܝ ܒܐܕܐ ܚܠܘܠܐ ܟܐ ܝܢܐ ܣܢܝܩܐ ܠܚܡܪܐ. ܡܪܢ ܝܫܘܥ ܡܫܝܚܐ ܘܐܡܢ ܡܪܝܡ ܥܕܪܐ ܫܒܩܢ ܐܢܝ ܐܢܫ̈ܐ ܕܦܨܚܝ، ܟܡ ܣܥܕܝܗܢ. ܗܕܟ ܝܠܗ ܨܘܡܐ، ܐܗܘ ܝܠܗ ܬܫܡܫܬܐ ܕܐܢܫ̈ܐ ܕܟܐ ܝܢܐ ܣܢܝܩܐ ܠܝܢܢ. ܐܝܬ ܐܢܫ̈ܐ فقراء، ܝܬܘܡܐ، ܐܪ̈ܡܠܝܬܐ، ܐܢܫ̈ܐ ܡܪܚܘܩܐ ܐܬܝ، غرباء، ܐܝܬ ܐܢܫ̈ܐ ܟܦܝܢܐ، ܐܝܬ ܐܢܫ̈ܐ ܡܪܥܐ، ܣܢܝܩܐ ܝܢܐ ܠܕܪܡܢܢ̈ܐ، ܐܝܬ ܐܢܫ̈ܐ ܠܝܬܢ ܐܟܠܐ، ܐܝܬ ܐܢܫ̈ܐ ܠܝܬܢ ܒܝܬܐ. ܗܕܟ ܐܕܐ إنجيل بداية ܨܘܡܐ ܟܐ ܫܒܩ ܠܢ ܕܚܝܪܚ ܕܐܟܝ ܕܚܝܪܐ ܡܪܢ ܝܫܘܥ ܡܫܝܚܐ ܘܐܡܢ ܡܪܝܡ ܕܐܢܝ ܐܢܫ̈ܐ ܐܚܢܝ ܗܡ ܕܚܝܪܚ ܠܝܗܢ، ܬܐܝܒܢ ܕܡܣܥܕܚܢ ܘܕܩܝܡܚ بواجبات ܕܝܬܢ. ܘܚܙܚ ܐܝܬ ܚܕ ܡܢܕܝ ܚܬܝܪܐ، ܐܗܘ ܝܠܗ ܚܠܘܠܐ. ܚܙܝܬܘܢ ܨܘܡܐ ܕܝܕܢ ܟܐ ܒܕܐ ܒܚܠܘܠܐ، ܚܠܘܠܐ ܕܩܢܐ ܕܓܠܝܠ، ܘܓܢܗ̈ܐ ܗܡ، ܝܥܢܝ، ܚܬܡܝ ܠܗ ܒܚܠܘܠܐ. ܚܠܘܠܐ ܕܡܢܝ؟ ܚܠܘܠܐ ܕܥܕܪܐ، حكيمات وجاهلات. ܐܕܝ ܕܟܐ ܐܬܐ ܚܬܢܐ، ܕܟܐ ܐܬܐ ܚܬܢܐ، ܘܟܐ ܝܠܝ ܐܢܝ ܚܡܫ حكيم̈ܐ، ܘܟܐ ܦܝܫܝ ܐܢܝ ܚܡܫ جاهلات ܠܒܪܝ. ܦܐ ܨܘܡܐ ܕܝܕܢ ܚܙܚ ܠܗ ܕܐܟܝ ܟܐ ܒܕܐ ܒܚܠܘܠܐ ܘܓܢܗ̈ܐ ܒܚܠܘܠܐ. ܩܝ ܡܐ ܟܐ ܒܥܝ ܕܐܡܪ ܛܟܣ ܕܝܕܢ؟ ܟܐ ܒܥܝ ܕܐܡܪ أنه ܨܘܡܐ ܐܗܘ ܝܠܗ ܡܐܟ ܚܠܘܠܐ، ܐܗܘ ܝܠܗ احتفال، ܐܗܘ ܝܠܗ بهجة. بهجة ܕܡܐܗܝ؟ بهجة ܕمقاسمة. مقاسمة ܒܝܢܬ ܡܢܝ؟ ܒܝܢܬ ܐܢܫ̈ܐ ܥܬܝܪ̈ܐ ܕܝܬܢ ܒܚܠܗܢ، ܘܒܝܢܬ ܐܢܫ̈ܐ فقراء ܕܟܐ ܝܢܐ ܣܢܝܩܐ ܠܝܢܢ. ܗܕܟ ܨܘܡܐ ܠܐ ܝܠܗ ܚܕ ܡܢܕܝ تعيس، ولهذا ܟܐ ܐܡܝܪܢ ܐܡ ܨܝܡܝܬܘܢ ܡܫܘܚܘ ܪܘܚܬܟܘܢ ܒܡܫܚܐ ܕܙܥܬܐ، ܬܗܘܝܬܘܢ ܦܨܝܚܐ، ܬܗܘܝܬܘܢ ܒܗܝܪܐ ܕܐܢܫ̈ܐ ܕܠܐ ܡܒܝܢܝ ܕܟܐ ܝܬܘܢ ܨܝܡܐ، ܕܠܐ ܡܒܝܢ ܕܟܝܬܘܢ ܟܦܝܢ̈ܐ، ܠܙܡ ܕܗܘܝܬܘܢ ܒܚܠܘܠܐ. ܝܥܢܝ ܨܘܡܐ ܕܝܕܢ ܐܗܘ ܝܠܗ ܚܠܘܠܐ، ولهذا ܒܕܚ ܠܗ ܒܕܐ ܚܠܘܠܐ ܕܩܢܐ ܕܓܠܝܠܐ. ܗܕܟ ܐܓܘ ܡܐ ܩܕ ܝܠܗ ܒܣܝܡܐ ܡܕܝܐܠܚ ܒܕܐ ܚܠܘܠܐ ܪܒܐ ܕܝܠܗ 40 ܝܘܡܬ̈ܐ ܐܘ 50 ܝܘܡܬ̈ܐ، حتى ܬܝܒܢ ܐܚܢܝ ܗܡ ܡܚܬܦܠܚ. ܕܝܠܚ ܒܦܨܚܘܬܐ ܡܢ ܐܚܘܢܘ̈ܬܢ ܕܟܝܢܐ ܣܢܝܩ̈ܐ ܠܝܢܢ، حتى ܬܝܒܢ ܕܥܝܫܚ ܡܢܗܢ فقر، ܕܥܝܫܚ ܡܢܗܢ ܣܢܝܩܘܬܐ. ܣܢܝܩܘܬܐ ܠܐ ܝܠܗ فقط ܕܗܘܚ ܟܦܝܢ̈ܐ ܘܨܗܝ̈ܐ، لكن ܣܢܝܩܘܬܐ ܠܒܪ ܕܐܠܗܐ، أنه ܕܪܥܫܚ بأنه ܐܚܢܝ ܗܡ ܣܢܝܩ̈ܐ ܝܘܚ ܠܐܠܗܐ ܕܗܘܐ ܡܢܢ ܒܕܐ ܚܠܘܠܐ ܕܝܕܢ، حتى ܕܥܝܫܚ ܗܡ ܐܚܢܝ ܕܪܥܫܚ بحضور ܕܡܪܢ ܝܫܘܥ ܡܫܝܚܐ، بحضور ܕܐܡܢ ܡܪܝܡ، ܡܢܢ ܒܕܐ ܚܠܘܠܐ ܕܟܝܚ ܥܝܫܚ ܠܗ ܟܠܝܢܢ ܒܕܐ ܨܘܡܐ ܪܒܐ. ܗܕܟ ܐܚܘܢܘ̈ܬܝ ܘܚܬܘ̈ܬܝ ܥܙܝܙ̈ܐ، ܨܘܡܐ ܐܗܘ ܝܠܗ ܦܠܥܬܐ ܕܡܢܕܝ ܕܝܕܢ ܕܐܚܢܝ ܐܢܫ̈ܐ. ܨܘܡܐ ܠܐ ܝܠܗ ܓܡܥܬ ܦܠܣ̈ܐ حتى ܕܩܛܥܚ ܡܟܡܢ، يمكن ܠܐ ܟܐܟܠܚ ܒܣܪܐ، يمكن ܠܐ ܟܐܟܠܚ ܟܬܝܬܐ، ܠܐ ܟܐܟܠܚ ܒܥܬܐ، ܠܐ ܟܐܟܠܚ ܚܠܒܐ ܘܚܠܝܐ فقط، لكن ܐܗܘ ܝܠܗ ܐܡ ܕܠܐ ܐܟܠܚ، ܕܫܩܠܚ ܐܢܝ ܦܠܣ̈ܐ ܕܠܐ ܐܟܠܢ ܒܓܘܗܢ، ܕܝܗܒܚܢ ܕܐܢܫ̈ܐ ܕܟܝܢܐ ܣܢܝܩ̈ܐ. ܠܐ ܕܚܛܪ ܕܓܡܥܚ ܐܢܝ ܦܠܣ̈ܐ ܙܠܢ ܙܒܢܚ ܒܓܘܗܢ، يمكن ܚܘܓܬܐ ܕܐܝܕܐ، يمكن فستان ܝܠܗ، يمكن ܚܕ ܡܢܕܝ ܕܐܝܕܐ، ܕܥܒܕܚ ܐܟܠܬܐ ܒܓܘܗܢ ܕܐܝܕܐ. ܠܐ، ܠܐ ܝܠܗ ܗܕܐ ܨܘܡܐ. ܨܘܡܐ ܐܗܘ ܝܠܗ ܦܠܥܚ ܡܢܕܝ ܕܠܐ ܟܡ ܐܟܠܚ ܠܗ، ܝܥܢܝ ܐܢܐ ܠܐ ܟܐܟܠܢ ܟܬܝܬܐ ܐܘ ܒܥܬܐ ܐܘ ܒܣܪܐ، ܒܙܠܝ ܗܝܘܢܝܐ ܕܐܘܐ ܐܢܫܐ مسكين، ܐܘܐ ܐܢܫܐ فقير، ܐܘܐ ܐܢܫܐ ܕܟܝܠܗ ܣܢܝܩܐ ܠܕܪܡܢܐ، ܒܣܒܒ ܕܟܝܠܗ ܡܪܥܐ يمكن، ܟܕ ܝܬܘܢ ܒܐܢܝ ܝܘܡܬ̈ܐ ܐܝܬ ܐܢܫ̈ܐ ܡܪܥܐ ܒسرطان، ܐܝܬ ܐܢܫ̈ܐ ܒܥܝ ܥܒܕܝ عمليات، ܐܝܬ ܐܢܫ̈ܐ ܠܝܬܢ ܒܚܠܗܢ ܬܝܒܝ ܕܚܩ ܕܐܣܝܐ، ܝܥܢܝ طبيب، دكتور. ܐܚܢܝ ܐܝܬܠܢ ܦܠܣ̈ܐ ܠܓܒܢ، ܒܨܝܡܚ ܕܚܛܪ ܕܡܣܥܕܚ ܐܢܝ ܐܢܫ̈ܐ ܣܢܝܩ̈ܐ. ܗܕܟ ܟܐܡܪ ܒنهاية ܕܐܕܐ إنجيل، ܘܡܒܘܝܢܐ ܡܪܢ ܝܫܘܥ ܡܫܝܚܐ ܫܘܒܚܐ ܕܝܕܗ ܘܡܗܝܡܢܗ ܒܓܘܗ ܬܠܡܝ̈ܕܗ. ܗܕܟ ܐܚܢܝ ܬܝܒܢ ܒܐܕܝ طريقة، ܐܡ ܕܡܣܥܕܚ ܐܢܫ̈ܐ، ܐܡ ܕܡܫܡܫܚ ܩܡ ܐܢܫ̈ܐ ܘܚܕܡܚܢ، ܬܝܒܢ ܕܡܒܝܢܚ ܫܘܒܚܐ ܕܐܠܗܐ، ܡܒܝܢܚ ܫܘܒܚܐ ܕܡܪܢ ܝܫܘܥ ܡܫܝܚܐ، حتى ܬܝܒܢ ܐܢܫ̈ܐ ܗܡ ܕܚܝܪܝ ܠܝܢܢ، ܕܐܟܝ ܝܘܚ ܐܚܢܝ ܟܡܨܪܦܚ بطريقة ܚܬܪܬܐ، ܚܝܪܝ ܠܝܢܢ، ܕܐܟܝ ܝܘܚ ܐܚܢܝ ܟܦܠܥܚ ܡܐ ܕܐܝܬܠܢ ܕܣܢܝܩ̈ܐ، ܘܒܬ ܚܙܐ ܡܐ ܩܕ ܝܠܗ ܐܠܗܐ ܪܒܐ ܠܓܒܢ، ܘܡܐ ܩܕ ܝܘܚ ܐܚܢܝ ܟܡܥܙܡܚ ܘܟܡܒܝܢܚ ܫܘܒܚܐ ܕܡܪܢ ܝܫܘܥ ܡܫܝܚܐ ܘܫܘܒܚܐ ܕܐܠܗܐ، ܘܒܕܐ ܐܢܫ̈ܐ ܟܠܝܗܝ ܟܡܗܝܡܢܝ ܗܝܡܢܘܬܐ حقانية، فعل ܡܐ ܕܟܡܥܒܕܚ ܠܗ ܐܚܢܝ عن طريق ܡܪܢ ܝܫܘܥ ܡܫܝܚܐ. ܒܐܕܝ لحظة ܟܠܝܗܝ ܐܢܫ̈ܐ ܡܬܚܙܐ ܠܢ ܟܡܨܪܦܚ ܒܐܢܝ تصرفات ܚܬܝܪ̈ܐ، تصرفات ܕܡܪܢ ܝܫܘܥ ܡܫܝܚܐ. ܩܝ؟ لأنه ܡܪܢ ܝܫܘܥ ܡܫܝܚܐ ܐܗܘ ܝܠܗ قدوة ܕܝܕܢ، ܐܗܘ ܝܠܗ ܐܘܪܚܐ ܕܝܕܢ، ܕܪܚܫ ܠܗ ܩܡܝܢܢ، حتى ܐܚܢܝ ܬܝܒܢ ܕܪܚܫܚ ܒܬܪܗ، ܬܝܒܢ ܙܠܢ ܒܬܪܗ. ܕܡܢܛܠܩܚ ܟܠܝܢܢ ܡܓܠܝܠܐ، ܟܐ ܝܘܚ ܐܙܘܠܐ ܡܓܠܝܠܐ ܟܡܢܛܠܩܚ، ܐܙܘܠܐ ܐܝܟܐ؟ ܠܓܘܠܓܘܬܐ. ܬܡܐ ܟܠܝܢܢ ܒܨܠܒܝ ܠܢ ܡܪܢ ܝܫܘܥ ܡܫܝܚܐ ܕܐܟܝ ܕܟܡܨܠܒܝ ܠܗ. ܟܠܝܢܢ ܒܐܕܝ ܐܘܪܚܐ ܟܐ ܝܘܚ ܓܪܚܫܚ، حتى ܕܡܒܝܢܚ ܫܘܒܚܐ ܕܐܠܗܐ ܡܐ ܩܕ ܝܠܗ، ܘܡܬܩܫܝ ܠܢ ܐܢܫ̈ܐ ܡܗܝܡܢܝ ܡܪܢ ܝܫܘܥ ܡܫܝܚܐ، ܘܒܬܝܒܢ ܡܫܒܚܝ ܫܡܗ، ܘܕܐܬܝ ܟܠܝܗܝ ܠܡܪܢ. ܐܡܝܢ.